ໄມສູງເຖິງພີ່ນ້ອງຜູ້ປັນແຮງເຮົາເຂົາທີ່ໃນຊ່ອງຢູທູບເງົາເລື່ອນອ່ອນຕັ້ງເສັງຢູ່ຄ່າອໍ. ວັນມື້ໃນກໍຕົກແມ່ນຍາມໃນວັນທີ 8 ເດືອນທັນວາ ປີ 2025 ເສ ຕອນດາດໃນວັນມື້ໃນແຕ່ກໍໃນ ຂ້າເຮົາໄດ້ເອົາຕັ້ງເງົາລາຍຂ່າວໃນເມືອງເຮົາຄາເສ ທີ່ມາສືບກິນຕັງເຖິງໃນປັນພີ່ນ້ອງເຮົາເຂົາກວ່າຢູ່ຄ່າອໍ. ອັນດັງສຸດເปิ้ນໃນໃນເຮົາຄາອ່ອນກັນມາດ້ວຍຂ່າວຜູ້ກອນເອິງອັນຍາຊຶກເກົາກ້າງຍອບນັ້ນລອດມາຄືນຍາວ. ເມື່ອໃນວັນທີ 6 ເດືອນທັນວາ ປີ 2025 ຍາມກາງຄ່ຳ 8 ໂມງເຄິ່ງ ທັບຊຶກເກົາກ້າງ MLDAA ອັນມາຕິ້ງຍອບຜູ້ກອນເອິງວັນຫາງນາ ເຈເວງລາໂຊ ເມືອງໃຕ້ປອດຫ້ອງລຸງສັງຈາ ກວ່າກຸມຂັງໄວ້ທີ່ວັນນາລາງນັ້ນ ຄືນປ່ອຍໂຕປອກມາເຮືອນວ່າໃນ. ຄົນພື້ນທີ່ກໍໜຶ່ງລາດເນທີ່ສື່ຂ່າວຈຸມເງົາຫາງເສັງໃຕ້ວ່າ ປ່ນມາເມື່ອວັນທີ 5 ເດືອນທັນວາ ປີ 2025 ຍາມຫົວຄ່ຳ 6 ໂມງນັ້ນ ທັບຊຶກເກົາກ້າງມາຍອບຜູ້ກອນເອິງກວ່າກຸມຂັງໄວ້ທີ່ວັນນາລາງເສ ລາດວ່າທີ່ໄລ່ເອົາເສັ້ນໝາຍໂຫຮູບໄວ້ມຸງຫໍ ເຮືອນເອິງຫາງນາກວ່າປັນເຂົາຍາວ ເຂົາຈັ່ງປ່ອຍປັນໂຕໃນແລເຮົາຄາກໍໄລ່ເອົາກວ່າປັນເສ ເຂົາຄືນປ່ອຍໂຕຜູ້ກອນເອິງເຮົາມາອໍ. ປອກມາແຜວເຮືອນຄືນລອດເພຫຼີງາມຍາວຂາໃນຍາວ. ເມື່ອເດືອນປ່ນມານັ້ນ ທັບຊຶກເກົາກ້າງ MLDAA ເຂົາແຕ່ເຂົ້າມາທີ່ວັນຫາງນາເສ ເຂົາຍ້ອນໄຫວມຸງຫໍເຮືອນເອງທອງສຸດສະຍາທີ່ເອິງຫາງນາ ໄດ້ຮູ້ວ່າຍ້ອນໃຄ່ເກັບຊຶກໃໝ່ວ່າໃນແລ ຈຸມກໍມາຕີເອິງຫາງນາເຂົາ ຄືນຕອບລາດວ່າເສັ້ນໝາຍຮູບໄຫວມຸງຫໍເຮືອນເອິງຫາງນາຕັ້ງເສັງ ມີໄວ້ທີ່ວັນໄຮ ວັນໄຮເຂົາເອົາກວ່າ ສາວ່າໃຄ່ໄລ່ໃນອຸບລາດຕໍ່ຕັ້ງຄົນໃນຈຸມເງົາງຸ່ນວັນໄຮເຂົາເສ ຈັ່ງຈ້າງປັນໃນໄລ່ຕອບລາດວ່າໃນ. ໄວ້ນັ້ນເຖິງມາໃນວັນທີ 5 ເດືອນທັນວາ ປີ 2025 ກໍເຂົ້າມາຕິ້ງຍອບເອົາໂຕຜູ້ກອນເອິງຫາງນາກວ່າໃນຍາວ. ເຮົາຄາສືບເສໃນເອົາກ່ອນໃນເຮົາຄາອ່ອນກັນມາດ້ວຍແທ່ງຂ່າວ ຊຶກມານຢື້ໝາກຫຼົງຕົກໃສ່ເຈເວງຜາກ້ານ ເຕີກຍາຄົນເມືອງລູກຕາຍອຳຍອມເກົ້າກໍ. ຊຶກມານຢື້ໝາກຫຼົງຕົກທີ່ກຸງຂຸນສາ ວັນຫຼົງຄ້າງ ເຈເວງຜາກ້ານ ເມືອງຂາງສອງລູກ ແລະ ເຕີກຍາຄົນເມືອງລູກຕາຍອຳຍອມເກົ້າກໍ. ໃນນັ້ນປາລູກອ່ອນເລັກ ແລະ ນາງຍິງ ເຮືອນເຢກໍໄຟໄໝ້ລຸແລ້ວກວ່າໝອກ 10 ຫຼັງໃນຍາວ. ເມື່ອຄ່ຳໃນວັນທີ 6 ເດືອນທັນວາ ປີ 2025 ປ່ນມາຍາມກາງຄ່ຳ 9 ໂມງ 10 ມິນິດນັ້ນ ຊຶກມານລູກທີ່ຕັບກວາງຜາກ້ານເສ ຕັ້ງໃຈຢື້ໝາກຫຼົງເຂົ້າ ກວ່າຕົກໃສ່ເຮືອນສອງຊັ້ນຫຼັງໜຶ່ງອັນມີທີ່ກຸງຂຸນສາ ວັນຫຼົງຄ້າງເສ ຄົນໃນເຮືອນສອງຊັ້ນນັ້ນຕາຍກວ່າໝົດ ຄົນຮິມຂ້າງເຮືອນກໍລູກຕາຍປາແທ່ງໃນຍາວ. ໃນອັນຄົນລູກຕາຍນັ້ນປາລູກອ່ອນເລັກ ແລະ ລູກອ່ອນແທ່ງສາມກໍ ຍ້ອນເປັນໝາກຫຼົງຕົກໂພ້ງແຮງ ແລະ ເຈົ້າໝູນເຈົ້າຕັ້ງເຮືອນເຢຮິມຮອມນັ້ນໄດ້ລຸແລ້ວກວ່າອຳຍອມ 10 ຫຼັງໃນຍາວ. ຄົນເມືອງພື້ນທີ່ເຂົາລາດວ່າຊຶກມານປຶດຢື້ໝາກຫຼົງເຂົ້າຕົກຮິມເຈົ້າໝູນເຈົ້າກຸງຂຸນສາ ວັນຫຼົງຄ້າງ ເຈເວງຜາກ້ານນັ້ນແລ ເຕີກຄົນໄດ້ລູກຕາຍຕັ້ງມຸງຫໍເຮືອນ. ຄົນອັນບາດເຈັບກໍຕຶກມີແທ່ງຕັ້ງນຳ. ພ້ອງເຂົາຢື້ນັ້ນເປັນເຂົາເปิ้ນຫຼັບເปิ้ນນອນອຳຮູ້ວ່າເຂົາເຕເມິກແທ່ງຕັນລະໃນຍາວ. ປ່ນມາເມື່ອໃນວັນທີ 3 ເດືອນທັນວາ ປີ 2025 ຍາມໄວວັນ 1 ໂມງປາຍນັ້ນ ຊຶກມານລູກທີ່ກອງທັບຜາກ້ານເສ ເອົາໝາກຫຼົງຢື້ໃສ່ ແລະ ຕົກແຕກໃນວັງກຸມປະນີຂຸດແສງອັນເກົ່າ ທີ່ໝໍສີສາ ວັນຫຼົງຄ້າງ ເມືອງຂາງເສ ມີຄົນລູກຕາຍບາດເຈັບໝອກ 30 ປາຍໃນຍາວ. ເອົາຄະ ຂໍ້ມູນຂ່າວເງົາສອງໂຫໃນກໍໄດ້ອ້າງອີງເອົາມາຂຶ້ນທີ່ສືບໃຕ້ທີວີອອນລາຍ ເງົາຫາງເສັງໃຕ້ແຕ້ມຕ່າງໃນໄວ້ຄ່າອໍ. ໜຶ່ງສຸດກໍຍ້ອນຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງເຮົາເຂົາຄູ່ກໍຢູ່ຄ່າ.